ມີຄວາມເຄື່ອນໄຫວກໍລະນີຜູ້ຖືບັດສະຫວັດດີການແຫ່ງລັດທີ່ຍັງມີຄວາມກັງວົນ ຫຼັງມີຂ່າວເລື່ອງການທົບທວນປັບເກນຄັດກລອງຜູ້ມີສິດຮອບໃໝ່. ໂດຍລ່າສຸດນີ້ນະຄັບ ພັກພູມໃຈໄທ ໂດຍນາງສາວແນນ ບຸນທິດາ ສົມໄຊ ໂຄສົກພັກພູມໃຈໄທ ກໍເປີດເຜີຍວ່າ ຂະນະນີ້ຍັງໄມ່ມີຜູ້ຖືບັດສະຫວັດດີການແຫ່ງລັດຄົນໃດຖືກຕັດສິດແມ້ແຕ່ຄົນດຽວ. ໂດຍສະເພາະກໍລະນີຕັດສິດພໍ່ແມ່ທີ່ບຸດນຳຊື່ໄປໃຊ້ລົດຢ່ອນພາສີ, ຊຶ່ງຂະນະນີ້ຍັງເປັນພຽງຫຼັກເກນເບື້ອງຕົ້ນທີ່ຢູ່ລະຫວ່າງການພິຈາລະນາທົບທວນ. ໂດຍຫຼັກເກນທີ່ວ່ານີ້ຈະຍັງໄມ່ນຳມາໃຊ້ຄັດກລອງໃນປີນີ້ ເນື່ອງຈາກມີການຍື່ນພາສີປະຈຳປີໄປແລ້ວ. ສ່ວນໃນວັນພรุ่ງນີ້ນະຄັບ 11 ມິຖຸນາຍົນ ກໍຈະມີການປະຊຸມຄະນະກຳມະການປະຊາລັດ ສະຫວັດດີການເພື່ອເສດຖະກິດຖານລາກ ແລະ ສັງຄົມ ກໍໜ້າຈະມີຄວາມຊັດເຈນຂຶ້ນນະຄັບ ໃນເລື່ອງຂອງການທົບທວນເກນການຄັດກລອງໃໝ່ມາຝາກເພື່ອນໆຄັບ. ຢ່າລືມກົດໄລ ກົດຕິດຕາມ ຄຸຍຕາມຂ່າວ ບາຍລຸງປຽກ ທຸກຂ່າວຄືຄວາມຈິງ.